ཚང་མ་ལ་ཇུ་ལེ། ཏེ་ནེ་ཉེ་ཞ་ཚང་མས་ཨི་ཀ་ཏུས་ཚོད་ཕིངས་སེ་སྐྱོད་ཅེས་པོ་ཨ། བྷ་ར་ཏི་ཡ་ཇ་ན་ཏ་པར་ཊི་ལ་དྭགས་གང་པེ་ཕྱོགས་ནེ་ཡང་དམིགས་བསལ་དུ་ཨེག་ཛི་ཀིའུ་ཊིབ་ནང་ལས་བྱེད་པ་ནང་ཕྱོགས་སྐྱོར་པ་ཚང་མའི་ཐོག་ནེ་ཉེ་ཞ་ཚང་མ་ལ་ཐུགས་རྗེ་ཆེ་ཞུ་ཅེས་ཨིན། ཡང་དེ་རིང་ཞག་པོ་ལ་དྭགས་སི་བྷ་ར་ཏི་ཡ་ཇ་ན་ཏ་པར་ཊི་ཕི་ཡ་གཞན་དང་མི་འདྲ་བའི་ཞག་མ་ཁྱད་པར་ཅན་ཅིག་ཨིན། ཨིན་ན་ཟུག་ཡང་བྷ་ར་ཏི་ཡ་ཇ་ན་ཏ་པར་ཊི་བུད་ཁན་ནི་ལོ་མང་པོ་ཞིག་ནེ་ཕར་ལ་ལ་དྭགས་སི་ནང་ང་ལ་དྭགས་སི་ཡར་རྒྱས་སི་ལམ་ལུགས་སྲོལ། ལ་དྭགས་སི་ཡོན་ཏན་ནང་ཁམས་བདེ། ཡང་དམིགས་བསལ་དུ་ལ་དྭགས་སི་ངོ་རྟགས་ནང་རིག་གཞུང་སྲུང་སྐྱོབ་བི་ཕི་ཡ་ཕྱག་ལས་གང་ཤན་མཛད་ཁན་བོ་ལྟས་ཏེ། དེ་རིང་ལ་དྭགས་སི་ཕྱོགས་ཀ་ནེ་གང་ས་ཚང་མ་ནེ་བྷ་ར་ཏི་ཡ་ཇ་ན་ཏ་པར་ཊི་ནང་ཐུས་ཁན་མ་མང་པོ་ཞིག་སྐྱོད་དེན་ཡོད། ཉེ་ཞའི་ཉེ་ཐུབ་གཟིགས་སེ་ནོག། ནུབ་ར་གང་པེ་ནང་ང་། ཟངས་དཀར་རི་ནང་ང་། ཡ་ལ་དྭགས་ཤམ་སྟོད་གཞུང་གསུམ་མི་ནང་ང་། ཡང་དེ་རིང་ང་ཏང་ལ་དྭགས་སི་ནང་ངི་ཡོད་དེ་མེད་དེ་པར་ཊི་ཅིག་ཅིག་ནེ་ཤ་ནལ་ཀོན་ཕ་རེན་སི་ང་ཏང་ལ་དྭགས་སི་ནང་ཡོད་པིན། ཡང་ཇམ་མུ་ཁ་ཆུལ་ལི་མ་པར་ཊི་རྙིང་པ་ནོག། ཡང་དེ་རིང་ནེ་ཤ་ནལ་ཀོན་ཕ་རེན་སི་ལེ་ཌིས་ཊིག་གི་ནང་ནེ་ང་ཏང་སི་ཊིང་ཀའུན་སི་ལར་ཨོ་ན་རེ་བལ་ཀ་དབང་ལྡན་ང་ཏང་གཞོན་ནུ་སྐུ་མདུན་གཙོས་པའི་ཡང་ཁོང་ངི་ཨེག་ཛི་ཀིའུ་ཊིབ་མེམ་བར་ལྷན་རྒྱས། ཁོང་ངི་ཝུ་མེན་ཝིང་ངི་པྲེ་སི་ཌེནཊ་ནང་ལས་བྱེད་པ་ལྷན་རྒྱས། ཡུཐ་ཝིང་ངི་པྲེ་སི་ཌེནཊ་ནང་ལས་བྱེད་པ་ལྷན་རྒྱས། ཚང་མ་བསྡོམས་སེ་ང་ཏང་ཨེན་སི་ཨེག་ཊིབ་ཝར་ཀར་ནང་ལི་ཌར་66ཞིག་དག་ས་ཨི་ཀ་བྷ་ར་ཏི་ཡ་ཇ་ན་ཏ་པར་ཊི་ནང་ཐུས་ས་མཛད་ཅེས་ཨིན་ནོག། སྐྱོད་པ་ང་ཞ་བྷ་ར་ཏི་ཡ་ཇ་ན་ཏ་པར་ཊི་ལས་བྱེད་པ་ཚང་མའི་ཕྱོགས་ནེ་ཀ་དབང་ལྡན་གཞོན་ནུ་གཙོས་པའི་ཙམ་ཞིག་ནེ་ཤ་ནལ་ཀོན་ཕ་རེན་སི་ནང་ཉེ་ཞའི་ཕྱག་ལས་མཛད་དེ་ལ་དྭགས་ལ་ཞབས་ཕྱི་ཞུ་བ་མཛད་དེ་ཡོད། ཉེ་ཞ་ཚང་མ་དེ་རིང་བྷ་ར་ཏི་ཡ་ཇ་ན་ཏ་པར་ཊི་ནང་ཐུས་ཤེས་ལ། ངས་བྷ་ར་ཏི་ཡ་ཇ་ན་ཏ་པར་ཊི་དབུ་སྐྱོང་ཇེ་པི་ནཌ་ཌ་སྐུ་མདུན་གཙོས་པའི་སྲིད་བློན་ན་རེན་དྲ་མོ་དི་སྐུ་མདུན་གཙོས་པའི་ཡང་ལ་དྭགས་སི་ང་ཏང་དབུ་སྐྱོང་རྒན་པ་ཀ་གུན་ནེ་བྷ་ར་ཏི་ཡ་ཇ་ན་ཏ་པར་ཊི་ཡ་མག་དན་སལ། ཀ་ཐུབ་བསྟན་ཚེ་དབང་སྐུ་མདུན་ནེ་ཚབ་ཞུས་ཏེ། ཀ་ཚེ་རིང་རྡོ་རྗེ་སྐུ་མདུན་ནེ་ཚབ་ཞུས་ཏེ། ཡང་ང་ཞའི་ལས་བྱེད་པ་ཚང་མའི་ཚབ་ཞུས་ཏེ་ཉེ་ཞ་ཚང་མ་ལ་དགའ་བསུ་ཞུ་ཡོད། ཝེལ་ཀམ་ཞུ་ཡོད། ཡང་ཏེ་ན་ཙོགས་ལ་ང་ཏང་ཤ་ར་ནེ་ཌོག་ཊར་འཕྲིན་ལས་རྡོ་རྗེ་ཁོང་ཨེམ་ཨེ་ཚར་གཉིས་མཛད་དེ་པི་ཨེཆ་ཌི་བུ་དིསྟ་སི་ཊ་ཌིས་སི་ནང་མཛད་དེ་ནོག། སོང་པ་ཌོག་ཊར་འཕྲིན་ལས་རྡོ་རྗེ་ཡང་དེ་རིང་བྷ་ར་ཏི་ཡ་ཇ་ན་ཏ་པར་ཊི་ནང་ཁོང་རང་ངི་ཊིམ་གུན་ནང་མཉམ་པོ་ཐུས་ས་མཛད་འདུག། ཁོང་ང་ང་ཞའི་དགའ་བསུ་ཞུ་ཅེས་ཨིན། ཏེ་ན་ཙོགས་ཁྲིག་སེ་ནེ་ང་ཏང་ཨེ་མ་གུ་རུབ་ཆེན་མོ་ཞིག་བྷ་ར་ཏི་ཡ་ཇ་ན་ཏ་པར་ཊི་ནང་དག་ས་ཐུས་ས་མཛད་འདུག། སྐྱོད་པ་བསྡོམས་དག་ས་ཨི་ཀ་ཧ་ལམ་མི་80ཞིག་བྷ་ར་ཏི་ཡ་ཇ་ན་ཏ་པར་ཊི་ནང་དེ་རིང་ཐུས་ས་མཛད་འདུག། ཏེ་ནེ་དེ་རིང་ང་ཞའི་ཨེན་སི་ཞག་མ་ཁ་ཅིག་སྔུན་ལ་ཌི་ཛོལབ་ཅོས་ཏེ་སྟིང་ནེ་ང་ཞའི་ཨེག་ཛི་ཀིའུ་ཊིབ་མེམ་བར་གུན་ཀ་གུན་ང་ཞ་ནང་མཉམ་པོ་དེ་རིང་ཚག་པ་ང་ཞའི་སཱཐ་བཏང་སྟེ་བཞུགས་ཏེ་ཡོད་པིན། ཌི་ཛོལབ་སོང་སྟེ་སྟིང་ནེ་ང་ཞའི་ཌེ་ལི་བ་རེ་ཊ་ལི་ཌིས་ཀ་ཤན་མང་པོ་སོང་། ད་ཅི་ཅོ་གོ་ཤེས་ནོག་ཟེར་ཏེ། ཏེ་ནེ་ང་ཞའི་པུ་ར་ཡུ་ནི་ནི་མས་ལི་ཌི་སི་ཞན་སོང་ང་ལེ། ཝུ་མེན་ཝིང་མོལ་ནང་ཡུཐ་ཝིང་མོལ་ནང་ཡ་པེ་རེནཊས་བོ་ཌི་གི་ང་ཏང་ཏེ་ཟུག་པར་ཊི་ཞིག་ག་ཇོ་ཡིན་མཛད་གོ་ཤེས་ནོག། ཀ་བོ་ན་ང་ཏང་ལྟ་བ་ཟོབ་སད། ཏེ་ནེ་ང་ཞ་ཚང་མ་ཏེའོ་ཚང་མ་ལ་ལཱསྚ་པེ་ཀ་ཏེའོ་ཡུ་ནི་ནི་མས་ལི་ཌི་སི་ཞན་སོང་གི་ང་ཏང་བི་ཇེ་པི་ཇོ་ཡིན་ཅོ་ན་ལྟ་བ་བོ་མང་ང་ཟོབ་ཤེས་འདུག། ལྟ་བ་བོ་ཅི་ཡ་ཟོབ་ཤེས་འདུག་ཞུས་ན་ང་ཏང་དག་སེ་སི་ཊིང་ཨེམ་པི་ཨོ་ན་རེ་བལ་འཇམ་དབྱངས་ཚེ་རིང་རྣམ་རྒྱལ། འཇམ་དབྱངས་ཚེ་རིང་རྣམ་རྒྱལ་ཡུཐ་ལི་ཌར་ཅིག་བཞུགས་ཏེ་འདུག་ག་ལེ། ཏེ་ནེ་ང་ཞའི་མང་ཆེ་བ་དེ་རིང་ཨེན་སི་ནང་ང་ཞའི་པེ་རེནཊས་བོ་ཌི་བོ་མ་ནེ་བདེན་པ་ཞུ་ན་པེ་རེནཊས་བོ་ཌི་བོ་ཙེག་ཉུང་ང་རིག་ཡོད་པིན། ཏེ་ནེ་ང་ཞའི་ཡུཐ་པོ་མང་ཆེ་བ་ཡོད་པིན་ཨེན་སི་ནང་། ཏེ་ནེ་ཡུཐ་ཚང་མ་ཡུཐ་ཌེ་ལི་བ་རེ་ཊ་ལི་ཌིས་ཀ་ཤན་ཅོས་ཏེ་ཏེ་བོའི་ཀ་ཐག་བཅད་ལེབ་ཀྱི་དེ་རིང་བི་ཇེ་པི་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་ཕྱག་པོ་བརྟན་པོ་ཅོ་ལ་ང་ཏང་བི་ཇེ་པི་ནང་ཆ་གོས་སོག་མོལ་ཏེ། ཏེ་ནེ་ང་ཞའི་དེ་རིང་ངེ་ཞག་པོ། ཏེ་ནེ་བི་ཇེ་པི་ང་ཞའི་མ་ནེ་དེ་རིང་ཚག་པ་བི་ཇེ་པི་ཅི་ཟ་ལོ་དྲུག་པེ་ནང་ཏེ་ཚང་མའི་ཀ་ང་ཞའི་ཌེ་ལི་བ་རེ་ཊ་ལི་ཌིས་ཀ་ཤན་སོང་། ཀོང་རེས་སི་ཅི་ཟ་ཏེ་བོའི་ཀ་ང་ཞའི་ཌེ་ལི་བ་རེ་ཊ་ལི་ཌིས་ཀ་ཤན་སོང་། ཏེ་ནེ་ང་ཞ་ཚང་མ་ལ་ཏེའོ་ཧ་གོ་ལེ། དེ་རིང་ལོ་དྲུག་པེ་ནང་ང་དེ་རིང་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནེ་དབུ་བཞུགས་པེ་ནང་ང་ལོ་དྲུག་ཏེ་ནང་ནེ་ལོ་གཅིག་གཅིག་མ་ནེ་སྐྱོད་ད་མ་ནོག། ང་ཏི་ཨི་ཌའི་ན་མིག་ཨེམ་པི་བོ་ང་ཏང་ཨ་ཟུག་ལམ་ཅོ་ཟ་ཏེ་ཨ་ཟུག་ར་ལོག་ས་བེ་ན། ཏེ་ལོ་གཅིག་པོའི་ནང་ཙམ་ཞིག་ལས་གྲུབ་ཏོག་ཟེར་ན་མ་ནེ་ང་ཏང་ཏེ་ཙམ་ཞིག་གི་ལས་གྲུབ་ཏོག་ཀ་བོ་ང་ཏང་ལོ་20་ནང་མ་གྲུབ། ང་ཞ་ཅང་ཨི་ཀ་ཀུར་སི་ཕི་ཡ་ཇོའིན་ཅོས་ཏེ་མན། ང་ཞ་ཅང་ཨ་ཟུག་ང་ཞ་ལ་དྭགས་སི་ལྟ་བའི་ཕི་ཡ་དེ་རིང་BJP་ཇོའིན་ཅོས་ཏེ་ན་ལེ། ང་ཞ་མི་མང་ལོ་ཝར་ལེ་ནོག་ངའི་ཀོན་སི་ཊི་ཅུ་ཨེན་སི་བོ། ཏེ་ལོ་ཝར་ལེ་ཀོན་སི་ཊི་ཅུ་ཨེན་སི་བོའི་མི་མང་ལྷན་རྒྱས་ཚང་མའི་ལྟ་བ་བོ་ཁུར་ཏེ་དེ་རིང་BJP་ཇོའིན་ཅོས་ཏེ་ན་ལེ། स्वागत है, स्वागत है। जैसे कि मैंने पहले कहा, लद्दाख भारतीय जनता पार्टी केंद्र सरकार में आने के बाद और विशेष रूप से धारा 370 हटने के बाद, यानी लद्दाख को नया यूनियन टेरिटरी, केंद्र शासित प्रदेश बनने के बाद हमने लद्दाख में क्या-क्या काम किया, लद्दाख के लिए हमने सेवा किया और हमने अचीवमेंट जो पाया, उसका एक power point presentation, PPT, एक सोशल मीडिया के लिए आज हम यहाँ से ऑफिशियली लॉन्च कर रहे हैं। मैं इस पीपीटी में भारतीय जनता पार्टी लद्दाख के माध्यम से आप सबको एक जानकारी देने की हम कोशिश कर रहे हैं कि लद्दाख सोमा, न्यू लद्दाख, 370 हटने के बाद, लद्दाख को यूटी मिलने के बाद इसमें हमने लद्दाख के एजुकेशन सेक्टर में, पावर सेक्टर में, सिक्योरिटी सेक्टर में या एग्रीकल्चर सेक्टर में या हर चीज़ में, हेल्थ में, हर सेक्टर में हमने क्या-क्या लद्दाख के लिए काम किया, सेवा किया, वो सारा ज़्यादा लंबा ना लिखते हुए बुलेट पॉइंट पे आप सबको समझने में आसानी होगा। और इसमें लद्दाख के आइडेंटिटी को बरकरार रखने के लिए खासकर, फॉर एग्जांपल, लद्दाख पुलिस अलग से हमने क्रिएट किया। लद्दाख के जितने पुलिस कश्मीर में तैनात थे, वो सारा हमने वापस ले आया। उसी तरह आप यहाँ से ऐसे पढ़ते जाएंगे तो ये करीब 24 स्लाइड के, 24 स्लाइड्स के एक पीपीटी है। इसके माध्यम से आप सबको हर इंफॉर्मेशन आसानी से मिलेगा।